ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଇଟା ଦେଖୁନ୍, ଆଜି ଆୟାନ, ମୋର୍ ଭାଇ ଆଉ ମୋର୍ ମା କେ ଯାଇଥିଲେ ମନ୍ଦିର୍। ଆଜି ଥିଲା ଶନିବାର, ଶନି ମେଲା କରବେ ବୋଲିକିନି ମନ୍ଦିର୍ ଯାଇସନ୍ ବୋଇଲେ ଯାଇଥିଲେ। ତ ଚାର୍ ପାଲି ବି କରସନ୍, ତ ଆମର୍ଟା ଗୁଟେ ଥରରେ ନ କରବେ ବୋଇଲେକିନି ହେଥିଗୁନୁ ଯାଇଥିଲେ, ଇଟା ମନ୍ଦିର୍ ଯାଇଥିଲେ। ତ ହେଲେ ବି କ୍ୟାନସେଲ୍ ହେଇଗଲା। ଆଜି ଶନି ମେଲା ନାଇଁ କରନ୍ କାଏଁ ସେ, କାଏଁ ଲାଗି ସେ ବାହ୍ମଣ ଯିଏ କରବା କିନି ସେ ନାଇଁ ନ ପରେ। ଆଜି ଗାଁରେ କେତେ ଲୁକ ପୁରା କରିଥିତେ, ସେ ବାହ୍ମଣ ସକାଲୁ କହିଗଲେ ଯେ ପରେ କିନି ନାଇଁ, ଆଜି ନାଇଁ ନ ସେ ପରେ, କାହିଁ ଯାଇଛେ ଏନ୍ତି, କାଣା କେନ୍କି ହାଇଦ୍ରାବାଦ ଯାଇଛନ୍ କାଏଁ ସେ ବୋଇଲେ। ବୋଇଲେ ତାର୍ ପୁଅ ଯେନ୍ ଅଛେ, ସେ ପୁଅ ମୁଇଁ ନାଇଁ ଜାନା କରି ବୋଇଲେ। ବୋଇଲେ କେତେ ଲୁକ ପୁରା କ୍ୟାନସେଲ୍ କଲେ ଆଜି, ଆରେ ଶନିବାର ମେ ଲାଷ୍ଟ ପାଲି ସମସ୍ତେ କର୍ମୁ ବୋଇଲେ। ତ ଏଇଟା ମୋର୍ ମା ବାବୁ ଲାଗି ଏଇଟା କ୍ଷୀର ଗରମ କରିଦଉଛେ, ସେ କ୍ଷୀର ବିସ୍କୁଟ୍ ଖାଇବା ଯେ। ଆଉ ଏଇଟା ଆମର୍ ଭାଇ ବରା ସିଙ୍ଗଡ଼ା ନେଇକି ଆଇଛେ ବୋଇଲେ ଯେନ୍ ମନ୍ଦିର୍ ଯାଇଥିଲେ। ତ ଏଇଟା ଆମେ ବରା ସିଙ୍ଗଡ଼ା ଖାଇମୁ। ଏଟା ମୋର୍ ପୁଅ କିନି ସେ କୁକୁରକୁ ନେଇ ଦେଇଛେ ସେ ବରା, ହେଲା। ଯେ ମୋର୍ ବାପା ହେଟା ତାର୍ ପଛେ ପଛେ ଦୌଡ଼ି ଦୌଡ଼ି ଗଲେ, ଭାଲ୍ ଚାବି ଚୁବା ଦେବେ କି କାଣା ବୋଇଲେ, ନାଇଁ ଚାବନ୍, ଏମିତି ପୁଷା ମାରଲା ଲେଖାନ୍ ପୁରା ଅଛନ୍, ହେଲା। ବୋଇଲେ ହେଟା ତଥାପି ବି ମୋର୍ ବାପା ତାର୍ ପଛେ ପଛେ ଯାଇଛନ୍। ଖାଲି ନର୍ଦୁଛେ କକମାନଙ୍କୁ, ଯାହା ବି ବିସ୍କୁଟ୍ ଖାଇବା ଲାଗି ଦେବ କିନି, ନେଇକି ଟୁପ୍ କିରି ସେ କକମାନଙ୍କୁ ଆ ଆ ଆ କରୁଛେ, ଆର୍ କିରି ଫିକି ଦଉଛେ ପୁରା। ଇନେ ପୁରା କିନି ମୋର୍ ପାଖକେ ବି ଆଉ ନାଇଁ ଆସ୍ବାକୁ, ଖେଲବାରେ ପୁରା ବିଜି ରହିଯାଉଛେ। ଇନେ ଡାଣକ ବାହାରଲେ କିରି ସମକୁ ଦେଖୁଛେ କିନି ବୋଇଲେ ପୁରା ତାର୍ ଖୁସ୍। ଛୁଆମାନେ ଖେଲୁଛନ୍, ତାକର୍ ମାନଙ୍କର୍ ନିକେ ବି ଯାଉଛେ ବୋଇଲେ ପୁରା ଖୁସ୍ ଅଛେ। ତ ଚାଲୁନ୍, ଆଜିର୍ ଭିଡ଼ିଓଟା ପୁରା କଣ୍ଟିନ୍ୟୁ କରୁନ୍। ତ ଦେଖୁନ୍ କାଁ କାଁ କଲି, କାଁ କାଁ ନାଇଁ। ଯଦି ବି ଆଜି ଭିଡ଼ିଓଟା ସମସ୍ତଙ୍କୁ ଭଲ୍ ଲାଗ୍ବା ବୋଇଲେ କିନି ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବେ। ମୋର୍ ଚ୍ୟାନେଲ୍ ଯଦି ନୂଆ ବି ଯିଏ ବି ଆସୁଛନ୍ କିନି, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ମୋର୍ ଏଇ ବ୍ଲଗ୍ଟା, ମା ଘର ବ୍ଲଗ୍ଟା ଯେନ୍ଟା କି। ତ ଚାଲୁନ୍। ମା, ଏଟା ଫେର୍ କାଣା? ସିଙ୍ଗଡ଼ା। ମତେ କିନାରେ ଦେ ତ। ଇଛେନ୍ କା ଏଇଟା ଆମର୍ ଟିଫିନ୍ ଖିଆ ଚାଲିଛେ। ସେ ବରା କାଲି ଦେଲା ନାଇଁ କାଁ ଖାଇବାର୍ ଲାଗି ବୁଆ। ଦେଖୁନ୍, ଏଇଟା ମୋର୍ ମା ରାନ୍ଧବା, ଛତି ଯେ ବାଛି ଦେଇଛେ, ଏଇଟା ଶାଗ ରାନ୍ଧବା, ତ ବାବୁ ବି ଖେଲୁଛେ। ଆଉ ହେଟା କାଣା ଗା, ଆମର୍ ବାବୁ ଯେ ଏଇଟା ଫ୍ରୁଟିଟେ ପିଇ ସାଇଲାନ। ସେ ଖାଲି କିନି ଆମର୍ ଇନେ ଭାତ ଭୁତା ନାଇଁ ଖାଇବା କି ଅଲଗା କିଛି ନାଇଁ ଖାଇବା, କାଣା ଖାଉଛେ କହ ତ? ଚକୋଲେଟ୍ ଖାଇବି ବୋଲଛେ, ଆଉ ସେ ଲଡୁ ଜାନେ, ସେ ଲଡୁ ଖାଇବି ବୋଲଛେ, ଆଉ ଫ୍ରୁଟି, ଅମୁଲ କୁଲ ଖାଲି ହେଟା ପିଇବି ବୋଲଛେ। ଅମୁଲ କୁଲ ଗୁଟେ ସକାଲୁ ଏତେ ପିଇଛେ, ମିନିଟା ଗୁଟେ ଫ୍ରୁଟି ପିଇଲାନ। ଆର୍ କାଁ ଖାଇବୁ କାଁ? ଚାଲ୍, ମାମୁଁକୁ କାଁ ଦିଅ ବୋଲବୁ କହ ତ? ମାମୁଁକୁ ବୋଲବୁ ଯା, ମାମୁଁ ସେ ସୁନ୍ ପାପଡ଼ି ଖଜା ଦିଅ ବୋଲବୁ ଯା। ସୁନ୍ ପାପଡ଼ି ବୋଲବୁ, କାଁ ବୋଲବୁ? କାଁ ବୋଲବୁ? ସୁନ୍ ପାମ୍ପୁଡ଼ି, ଯା। ସୁନ୍ ପାମ୍ପୁଡ଼ି ମିଠାରେ ଦିଅ ବୋଲବୁ। ତ ଏଇଟା ଦେଖୁନ୍, ଆମର୍ ଟୁଇଁ ଟାଇଁ ଇନ ବସିଛନ୍। ଆଉ ଏଇଟା ଗୁଟେ ନୂଆ ସଦସ୍ୟ ଆମର୍ ଘରକେ ଆସିଛନ୍, ଏଇଟା ଆଜି ଆସିଛନ୍। ଟିକେ ଶୁନି ଦିଅ କାଁ ବୋଲଛେ ଯେ। ହାଏ, ହଁ, ହାଏ କରଛେ। ହଁ, ହେଲୋ ବୋଲ ଦେ। ହଁ, ସେ କହୁଛେ। ହାଏ, ହେଲୋ ଟିକେ କରିଦେ। ହଁ, ହାଏ। ହଁ, ହେଲା, ହେଲା, ଏତ୍କି କହ, ଏତ୍କି କହ। ସେ ନୁହେଁ ଖାଇଥିଲି, ଜହ କହିବା ତଣ୍ଟି ଟୁଣ୍ଟା ଶୁଖିଯିବା। ତ ଏ ବାବୁ, ତମେ ତାକନେ ନାଇଁ ଲାଗ, ସେ ମାନେ ଥାଉନ୍। ତମେ ଚାଲ ମାମୁଁ, ଏ କରଣ, ବାବୁକେ ସୁନ୍ ପାମ୍ପୁଡ଼ି ଖଜାଟେ ଦେ ତ। ହେଁ? ଏ କ ବୋଲତେ ସେ ଦେଖିଲୁ ଗୋ ମା? ଏ କ, କରଣ। ହଁ, କହ, ଏ ଦେ, ସୁନ୍ ପାମ୍ପୁଡ଼ି ମିଠାଟେ ଦେ ବଲ। ମାମୁଁ, ସୁନ୍ ପାମ୍ପୁଡ଼ି ମିଠାଟେ ଦିଅ ବଲ। ଦେବେ ଦେ, ସୁନ୍ ପାମ୍ପୁଡ଼ିଟେ ଦେ, ଖାଇବା। ତ ମୋର୍ ମା ରନ୍ଧା ବଢ଼ାରେ ବ୍ୟସ୍ତ ଅଛେ, ଆମେ ବୁଲବା ବୁଲବିରେ ବ୍ୟସ୍ତ ଅଛୁ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମେ ଇଛା ଖାଇଲୁ ଯେ ଆମର ଅବସ୍ଥା କେନ୍ତା କରିଦେଇଛେ ଆମର ଆୟାନ ଯେ, ଖାଇବାର ଅବସ୍ଥା ସବୁ ଝିଣ୍ଟି ଝୁଣ୍ଟା ଦେଇକିରି ଏଇଟା ଯାତ୍ରା କରିଦେଲା ପୁରା, ଢାଲି ଢୁଲା ଦେଲା ପାନି ପୁନା। ଟିକେ ବି ନାଇଁ ମାନବା କେନ୍ତା ଯେ ବୁଆ। ହଁ, ଦେଖ ତ, ହଁ, ହଁ। ଆନ୍ତରେ ବାବୁ, ଇଆଡ଼େ ଆନ୍ତରେ। ନାଇଁ କହିବୁ, ଇଏ ଯେନ୍ଟା କହିବୁ ସେଟା ସାଙ୍ଗେ କିରି ନ କରିଦେବା। ସେ କାମ ନା ହିଁ ନାଇଁ ଧରିବୁ। ଦେଖିଲୁ? ହଁ। ମୁଇଁ କାଁ କର, ମୁଇଁ ଉତରିକି ଯାଇ ନାଇଁ ପାରେ, ଖାଇଯା। କାଁ ଏ କରୁଛୁ ରେ, ମାନବା ନାଇଁ ଟିକେ ବି, ହଁ? ଭାଗ। ଭାଗ, ମତେ ନାଇଁ ପିଟ ରେ। ହେ ରେ, କିଏ ଆଇଲାନ ଦେଖେ, ଏ, ବାବୁ ଦୁଇଟା ଆଇଲାନ, ଶୁଣ, ନମସ୍କାର। ହଁ। ମାମା ନମସ୍କାର। ହଁ। ଯିମୁ ଯେ। ନାଇଁ, ନାଇଁ, ପଲାବି। ତ ମୋର୍ ମା ଦେଖୁନ୍ କେନ୍ତେ ମିଟୁକୁ ଖୁଆଉଛେ ଯାଇଛନ୍ କା, ଖାଉଛେ? ଇ ଭାଗୋ, ଇ ଭାଗୋ, ଖାଇବି ବୋଲଛେ ଗୋ। ବା, ପାନି ଦେ, ପାନି ଦେ, ପାନି ଦେ। ଖା, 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 ଖା। ସେ ଡାଇନୋସର ମିତା ଦିଶୁଛେ ଯେ ଗୋ। କେଡ଼େ ଡେଙ୍ଗା ହବା ଯେ। ଦେଖ, ଶୀତ କରବା ତାହାକେ ପୁରା ଭିଜା ନାଇଁ। ଇ ଦୁହେନକୁ ଯାଇ ତ କେନ୍ତେ, ତମକୁ ଆଜି ଉଡ଼ା ଯିବା, ତ ଆର୍ ତମକୁ ରଖା ନାଇଁ ହୁଏ। ଇ ମିଟୁକୁ ମୁଇଁ ନେବି ବୋଲଛେ, ରଖିବି ସେନେ ଆମର ଟିଙ୍କୁଡୁ ସାଙ୍ଗେ ଖେଲବା ନା ବାବୁ? ହେତକୋ, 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 ଗୋଲା, ଏ ଗୋଲା, ଏ ମା ଗୋଲା। ସବୁ ପାନି ଢାଲି ଦେଲା। ତୋର ବି, ତୋର ଶାଢ଼ୀ ଭିଜି ଗଲା। ଏତ୍କି ଖୁଆ ଗୋ, ବେଶୀ ନାଇଁ ଖୁଆ। ଟୁଣା ଟୁଣା ପୁଚ୍, ଉଢ଼େ ଉଢ଼ା କରି ରଖ। କାଁ ବୋଲଛୁ ରେ ତୁଇ? କାଣା? ଆ ବୋଇଲେ ବୋଲଛେ। ନାଇଁ ଯା, ମୁଇଁ ଯା। ନାଇଁ ଯା ତ। କାଁ କରବ? ଦେଖୁନ୍, ଆମର୍ ଆୟାନ ଶୋଇ ପଇଲାନ ଏବେ ଇଟା। ତ ସନ୍ଧ୍ୟା ଟାଇମ୍ ହେଇଗଲାନ, ମୋର୍ ମା ରନ୍ଧା ବଢ଼ା ବି ସାରଲାନ ଲେଖାନ୍ ଲାଗୁଛେ। ଇଟା କାଣା ତରକାରୀ ବସେଇଛେ କାଇଁ ସେ କୋବି ତରକାରୀ। ଭାତ ଭୁତା କରି ସାରଲାନ। ଆୟାନ ତ ଆମର୍ ଶୋଇ ପଡ଼ଲାନ, ବିସ୍କୁଟ ଖାଇଲା ଆଉ କ୍ଷୀର ବିସ୍କୁଟ ଖାଇଛେ, ମାନେ ଉଠବା ଯଦି ଭାତ ଭୁତା ଖାଇବା। ତ ସାଙ୍ଗମାନେ, ଆଜିର ଭିଡ଼ିଓଟା ମୁଇଁ ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍ ଗୁଟେ, ସବସ୍କ୍ରାଇବ୍ ଟିକେ କରବେ। ତ ରହୁଛେଁ, ବାଏ ବାଏ।